ພໍ່ໆແມ່ໆບໍ່ຕ້ອງຕົກໃຈເດີຄ່ະ ເປັນຫຍັງນ້ອງທິດາລາວຄືຄລິບບໍ່ໄປ ມັນໂພສຄລິບບໍ່ໄປຄ່ະພີ່ນ້ອງ ສັນຍານບໍ່ມີນະຄະ ກະເລີຍວ່າຊິໄປບ້ານແມ່ເຕືອນຄ່ະ ຊິໄປໂພສຄລິບຢູ່ບ້ານແມ່ເຕືອນນະຄະ ກະເລີຍມາຖ່າຍສູ່ພໍ່ໆແມ່ໆຟັງຄ່ະ ມາຮ້ອງເພງສູ່ພໍ່ໆແມ່ໆຟັງນະຄະ ສະຫວັດດີຄ່ະ ວັນນີ້ມາຫາແມ່ເຕືອນຄ່ະ ຄິດຮອດແມ່ເຕືອນຄ່ະ ວັນນີ້ກໍເລີຍມາຫາແມ່ເຕືອນ ມີຄົນຄິດຮອດ ແມ່ນບໍ່ນໍ? ບໍ່ແມ່ນມີແຜນຢ່າງອື່ນບໍ່ນໍ? ແມ່ນ ຄິດຮອດແມ່ເຕືອນຫັ້ນແລ້ວ. ສຸດສົງສານທິດາລາວ ກວ່າຈະລົງຄລິບໃຫ້ FC ແຟນຄລັບໄດ້ເບິ່ງ ຕ້ອງເດີນທາງເກືອບ 10 ກິໂລ. ໂອ້ໂຫ ທິດາລາວເອີຍ ໜ້າສົງສານຄັກ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນກ່ອນນອນອີກຄລິບໜຶ່ງກໍແລ້ວກັນ. ເຈີກັນຄລິບນີ້ເປັນຄລິບທີ່ບໍ່ດີ ເປັນມື້ທີ່ບໍ່ດີສຳລັບເຈບ່າວລາວ. ຕອນນີ້ນະ ປະມານ 5 ຊົ່ວໂມງແລ້ວ ຄັນຖ້າເອົາຜ້າພັນແຜອອກ ນັ້ນກໍຄືເລືອດອອກພຸ່ງກະຈາດ. ຄັນມື້ອື່ນເລືອດຍັງບໍ່ຢຸດ ກໍຈຳເປັນຈະຕ້ອງໄດ້ເຂົ້າໄປໂຮງໝໍ ເຂົ້າໄປຄລີນິກ ໃຫ້ເຂົາເຈົ້າຫຍິບແຜໃຫ້. ຊື້ໝໍ້ກະທະມາໃໝ່ ບໍ່ແມ່ນໝໍ້ກະທະ ໝໍ້ນ້ຳມັນພືດເກົ່າ ໝໍ້ນ້ຳມັນເຄື່ອງເກົ່າຫັ້ນນະ ເພາະວ່າແກັດມັນແພງ ເຮົາກໍບໍ່ຢາກໃຊ້ແກັດ ແກັດແພງ ກໍເລີຍຊິຊື້ຕົວນັ້ນມາ ຊື້ມາໃຊ້ໄດ້ສອງສາມມື້ແລ້ວ ກໍເລີຍຈະໄປລ້າງມັນ ແກະອອກມາລ້າງຂັດສີ ມັນເປັນໝໍ້ສະແຕນເລດ ມັນມີຄວາມຄົມຢູ່ທາງດ້ານໃນ ມັນໂຕມັນພັບເກັບໄວ້ນີ້ນະ ເຮົາກໍແຍ່ມືເຂົ້າໄປນະ ສອດເອົາໄປລ້າງ ລ້າງແລ້ວເຮົາບິດມັນອັນນີ້ແຫຼະ ມັນກໍປາດໄປເລີຍ ຮອດກະດູກ ທຸກຄົນເອີຍ. ດຽວນີ້ຍັງຕົກອົກຕົກໃຈບໍ່ແລ້ວເທື່ອນີ້ນະ ເຫັນກະດູກຂາວຈວດຄວາດ ຢ້ານມັນຊິໄປຖືກເອັນແດ່ ຍັງໄຄວ່າມັນບໍ່ຖືກເອັນນີ້ນະ. ເບິ່ງສີໜ້າທ່າທາງກໍໜ້າຈືດໜ້າມ້ານ ຢ້ານຕົກໃຈ ເລືອດອອກຫຼາຍໂພດທຸກຄົນ. ມື້ອື່ນພຸ້ນແຫຼະ ຈຶ່ງຊິເຂົ້າໄປໃຫ້ເຂົາເຈົ້າຫຍິບເບິ່ງ ຄັນວ່າມັນບໍ່ເຊົາກໍໄດ້ເນາະທຸກຄົນເນາະ. ກັບເຂົ້າມາສູ່ຫົວຂໍ້ຫຼັກຂອງພວກເຮົາສາກ່ອນ. ທີແລກເຮົາກໍຄິດວ່ານ້ອງທິດາລາວສາມາດລົງຄລິບໄດ້ ເຮັດຄລິບໄດ້ ລົງຄລິບໄດ້ແບບຣຽວທາມ ມັນບໍ່ແມ່ນເດ້. ຢູ່ທາງໂພນຍານາງ ມັນສັນຍານເນັດບໍ່ສະຖຽນ ສັນຍານເນັດບໍ່ມີ. ບັດນີ້ເຮົາເຫັນຄລິບທີ່ນ້ອງລົງມື້ນີ້ປະມານສອງຄລິບ ກໍຄືນ້ອງຕ້ອງໄດ້ເດີນທາງເຂົ້າໄປທີ່ໂຮງງານນ້ຳກ້ອນ. ໂຮງງານນ້ຳກ້ອນນີ້ຫ່າງຈາກບ້ານນ້ອງທິດາລາວ ບໍ່ແມ່ນວ່າເກືອບ 10 ກິໂລພຸ້ນບໍ ທຸກຄົນເອີຍ? ເກືອບ 10 ກິໂລພຸ້ນໃດ໋. ແລ້ວຜູ້ໃດໄປສົ່ງນ້ອງກໍບໍ່ຮູ້. ມື້ວານນີ້ໜ້າຈະເປັນນ້ອງສາວແມ່ຂອງທິດາລາວບໍ ໄປສົ່ງມື້ວານນີ້ນະ. ຈຶ່ງເຫັນນ້ອງລົງຄລິບມື້ນີ້ສອງຄລິບສາມຄລິບ ເຫັນແມ່ເຕືອນກໍລົງຄລິບ ໂອ້ຍ ເປັນຕາໜ້າສົງສານ ມີເນັດ ມີເງິນເນັດ ແຕ່ວ່າໃຊ້ບໍ່ໄດ້. ຄັນຄືຢູ່ບ້ານເຈບ່າວລາວກໍບໍ່ມີສັນຍານເນັດໃດ໋ ໄດ້ເອົາກ້າງປາຫັ້ນນະ ບ້ານເຮົາເອີ້ນວ່າຫຼັກອັງແຕນ ສະໄໝແຕ່ກີ້ເຮົາເບິ່ງໂທລະທັດ ມັນເປັນຄືກ້າງປາແນວນີ້ ເອົາໄມ້ໄຜ່ສຽບຂຶ້ນເທິງໆນະ ແລ້ວກໍເອົາມາສຽບໃສ່ກົ້ນມືຖື ມັນກໍໄດ້ສັນຍານ ໄດ້ເນັດ ໄດ້ເຮັດແນວນີ້ນະ ໄດ້ເນັດຢູ່ເດ້ທຸກຄົນເອີຍ. ລອງໄປເຮັດເບິ່ງເດີ. ສຸດນ້ອງຢາກໃຫ້ FC ແຟນຄລັບເຫັນວິຖີຊີວິດທີ່ນ້ອງຢູ່ ເຫັນວ່ານ້ອງ ຈິດໃຈຂອງນ້ອງເປັນແນວໃດ ມີວິວັດທະນາການແນວໃດ ນ້ອງກໍຢາກໃຫ້ FC ແຟນຄລັບໄດ້ເຫັນ. ແຕ່ວ່າເສຍດາຍຄືນ້ອງ ສັນຍານເນັດບໍ່ມີ ສະແດງວ່າທຸກໆມື້ທີ່ເຫັນນ້ອງລົງຄລິບ ນັ້ນໝາຍຄວາມວ່ານ້ອງຕ້ອງເດີນທາງເຂົ້າໄປຫາແມ່ເຕືອນ ເຂົ້າໄປທີ່ໂຮງງານນ້ຳກ້ອນທຸກໆຄັ້ງ. ເພາະສະນັ້ນນ້ອງມີຄວາມຕັ້ງໃຈຢາກຈະຖ່າຍທອດພາບບັນຍາກາດບ້ານນ້ອງໃຫ້ FC ແຟນຄລັບໄດ້ເຫັນ. ກໍຫວັງວ່າ FC ແຟນຄລັບຈະຊ່ວຍກັນສະໜັບສະໜູນ ຊ່ວຍກັນຊັບພອດ ໂດຍການກົດໄລກົດແຊເຂົ້າໄປເບິ່ງຄລິບຂອງນ້ອງໃຫ້ມັນໄດ້ຫຼາຍຂຶ້ນ. ເຂົ້າໄປເບິ່ງທີ່ຊ່ອງຂອງເຈ້ຫຼອຍເດີທຸກຄົນເດີ ຊ່ອງຂອງເຈ້ຫຼອຍ. ສຳລັບພໍ່ພູແມ່ເພິ່ງກະຮອດຍີ່ປຸ່ນເປັນທີ່ສຳເລັດເສັດສິ້ນ ພາກັນໄປຊອກຫາເຊວອກເຊເວັ່ນ ເຂົ້າກິນເຂົ້າກິນນ້ຳ. ແຕ່ວ່າທັງແມ່ລູກເຂົາເຈົ້າກໍຕິດຕໍ່ຫາກັນຕະຫຼອດເວລາໄດ໋ທຸກຄົນ ຕິດຕໍ່ມາຫາກັນຕະຫຼອດເວລາ. ລາຍລະອຽດໃຫ້ທຸກຄົນໄປຊົມພາບບັນຍາກາດຄລິບນີ້ສາກ່ອນ ຄລິບນ້ອງທິດາລາວເດີນທາງໄປໂຫຼດອັບຄລິບຢູ່ທີ່ໂຮງງານນ້ຳກ້ອນຂອງແມ່ເຕືອນ ວ່າຈະເປັນແນວໃດ ກະໃຫ້ທຸກຄົນໄປຊົມຄລິບນີ້ນຳກັນກ່ອນນອນກໍແລ້ວກັນ ໄປຊົມພ້ອມໆກັນເລີຍເນາະ. ພໍ່ໆແມ່ໆບໍ່ຕ້ອງຕົກໃຈເດີຄ່ະ ເປັນຫຍັງນ້ອງທິດາລາວຄືຄລິບບໍ່ໄປ ມັນໂພສຄລິບບໍ່ໄປຄ່ະພີ່ນ້ອງ ສັນຍານບໍ່ມີນະຄະ ກະເລີຍວ່າຊິໄປບ້ານແມ່ເຕືອນຄ່ະ ຊິໄປໂພສຄລິບຢູ່ບ້ານແມ່ເຕືອນນະຄະ ກະເລີຍມາຖ່າຍສູ່ພໍ່ໆແມ່ໆຟັງຄ່ະ ມາຮ້ອງເພງສູ່ພໍ່ໆແມ່ໆຟັງນະຄະ. ອັນນີ້ຄືເພື່ອນຂອງນ້ອງທິດາລາວນະຄະ ຊື່ພັນມະຫາຄ່ະ ເປັນເພື່ອນສະໜິດນະຄະ. ວັນນີ້ເຂົາຈະມານັ່ງທາງຫຼັງນະຄະ ນັ່ງປະກອບສາກນະຄະ. ສະຫວັດດີຄ່ະ. ວັນນີ້ມາຫາແມ່ເຕືອນຄ່ະ ຄິດຮອດແມ່ເຕືອນຄ່ະ ວັນນີ້ກໍເລີຍມາຫາແມ່ເຕືອນ. ມີຄົນຄິດຮອດ ແມ່ນບໍ່ນໍ? ບໍ່ແມ່ນມີແຜນຢ່າງອື່ນບໍ່ນໍ? ແມ່ນ ຄິດຮອດແມ່ເຕືອນຫັ້ນແລ້ວ. ໜູກໍຄິດຮອດແລ້ວເນາະ ໜູຈັ່ງມາ. ມີເດັກນ້ອຍຄິດຮອດ. ວັນນີ້ຄິດຮອດແມ່ເຕືອນຄ່ະ ແລ້ວກໍຢາກໂຫຼດຄລິບດ້ວຍນະຄະ ກໍເລີຍມາຫາແມ່ເຕືອນຄ່ະວັນນີ້. ມີແຜນ ມີແຜນ ມີແຜນ. ບໍ່ແມ່ນແຜນດອກ. ແມ່ເຕືອນວ່າຊິໄປຫາຢູ່ ນະຄະ. ຊິໄປຫາ ຊິຊວນໄປໄຕ່ຈຸດຈີ ໄຕ່ແມງຈີນູນ. ໂອ້ຍ ພໍ່ໜູບໍ່ໃຫ້ໄປ. ວ່າ? ແມ່ນຄ່ະ ພໍ່ໜູວ່າ ອັນ ພໍ່ ອັນ ອີຫຍັງເກາະ ອັນ ໜູຢ່າໄປນະ ກ້ານແມງກຸຈີນະ ກາງຄືນ. ອັນຕະລາຍ. ໄປໃນຫ້ວຍມັນອັນຕະລາຍ ດຽວງູກັດ. ແມ່ກໍເວົ້າຊື່ໆດອກ. ດຽວແມ່ເຕືອນຈະມາວັນໃດ ຕ້ອງບອກລ່ວງໜ້ານະຄະ ໜູຈະໄດ້ທຳແກງໜໍ່ໄມ້ໄວ້ລໍ. ຈະລັກໄປຫັ້ນແຫຼະ. ພรุ่ງนี้แม่เฒ่าหนูก็จะไปหาหน่อไม้ ໃຊ່ໄໝ? ใช่ค่ะ อ๋อ ດຽວຈະບອກລ່ວງໜ້າ ມື້ນີ້ຊິໄປຫາເດີ. พรุ่งนี้เหรอคะ ไม่ใช่ ก่อนจะไป ໂອເຄຄ່ະ. ໂອເຄ ມີຄົນຄິດຮອດ ມີຄົນມາຫາ. ວັນນີ້ຄິດຮອດແມ່ເຕືອນຄ່ະ ກໍເລີຍມາຫາ. ເຫັນບໍ່ FC ແຟນຄລັບ ແມ່ເຕືອນກໍບອກ ໂອ້ ກໍວ່າຊິເຂົ້າໄປຫາຢູ່ ວ່າວັນຈັນນີ້ກໍຊິເຂົ້າໄປຫາ ຄັນທິດາລາວບໍ່ມາກໍໄດ້ ແຕ່ວ່າທິດາລາວມາກ່ອນ ຊິຊວນທິດາລາວໄປກ້ານແມງຈີດອກ ກ້ານແມງຈີນູນວ່າຊັ້ນ ເພິ່ນບອກວ່າພໍ່ບໍ່ໃຫ້ໄປ ພໍ່ເປັນຫ່ວງວ່າຊັ້ນເດ້ ມືດແລ້ວບໍ່ໃຫ້ອອກເຮືອນ ຢ້ານງູຕອກງູຕອດ ຢ້ານແນວບໍ່ດີຊຸກຊຸມຢູ່ ພໍ່ກັບແມ່ບໍ່ໃຫ້ໄປ ກໍໝາຍເຖິງພໍ່ພູແມ່ເພິ່ງບໍ່ໃຫ້ໄປນັ້ນລະ ທ່ານຜູ້ຊົມເອີຍ. ກໍດີແທ້ ຄືຂ້ອຍວ່າຢາກໃຫ້ນ້ອງມາຢູ່ກັບແມ່ເຕືອນເລີຍນະ ມານອນຢູ່ກັບແມ່ເຕືອນຈັກຄືນສອງຄືນ ແລ້ວຈຶ່ງກັບໄປບ້ານ ແລ້ວກໍມານອນນຳແມ່ເຕືອນວ່າຊີ້ ມັນກໍໄລຍະທາງກໍຄົງບໍ່ໄກຈາກກັນ ປະມານ 10 ກິໂລນີ້ລະ ເພາະວ່າໂຮງງານນ້ຳກ້ອນກໍຢູ່ໃນເມືອງ ບ້ານນ້ອງທິດາລາວກໍຫ່າງຈາກໃນເມືອງກໍປະມານ 7 ກິໂລ ກໍຊິລາວໆນີ້ລະ ທ່ານຜູ້ຊົມເອີຍ. ແມ່ເຕືອນກໍບໍ່ແມ່ນຜູ້ອື່ນຜູ້ໄກ ກໍຮັກແພງກັນແບບຊັ້ນແລ້ວ ກໍໃຫ້ນ້ອງມານອນຈັກມື້ສອງມື້ ແລ້ວກໍສົ່ງຄືນ ສົ່ງຄືນ ເພື່ອໃຫ້ນ້ອງມີເວລາລົງຄລິບ ລົງສະຕໍຣີຂອງຕົນເອງໃຫ້ FC ແຟນຄລັບໄດ້ເຫັນນະ ທ່ານຜູ້ຊົມເນາະ. ອັນນີ້ຄືການເຄື່ອນໄຫວລ່າສຸດຂອງນ້ອງທິດາລາວເດີ. ແຕ່ວ່າຕອນເວັນນີ້ກໍຮ້ອງເນາະ ເຫັນນ້ອງເຕັ້ນ ນ້ອງດີດ ນ້ອງໄລຟ໌ສົດ ຮ້ອງເພາະ ຮ້ອງເພງສູ່ກັນຟັງ ພາກັນລົງທົ່ງລົງທ່າ. ຕອນກາງເວັນນີ້ນ້ອງລຸຍຢ່າງດຽວ ແຕ່ຕົກກອງກາງຄືນມານີ້ ໄປໃສບໍ່ໄດ້ ຕ້ອງຟັງພໍ່ພູແມ່ເພິ່ງຢ່າງດຽວເດີທ່ານຜູ້ຊົມ. ເປັນຕາສົງສານ ສົງສານ ຟັງຍາຍລຸນເລົ່ານະ ແຮງເປັນຕາສົງສານນະ ຍາຍລຸນເລົ່ານະ. ໂອ້ຍ ຍາຍລຸນທັງເລົ່າທັງນ້ຳຕາ ຄົງຄິດຮອດຫຼານ. ດຽວເອົາໄວ້ຄລິບໜ້າກໍແລ້ວກັນເດີທ່ານຜູ້ຊົມ. ສຳລັບຄລິບນີ້ກໍຝາກໄວ້ອີກຄລິບໜຶ່ງກ່ອນນອນ. ໃຜເຫັນແລ້ວຄັນຮູ້ສຶກສົງສານທິດາລາວ ສົງສານເຈບ່າວລາວທີ່ໄດ້ຮັບບາດເຈັບ ກໍສົ່ງກຳລັງແຮງໃຈມາໄດ້ໂດຍການຄອມເມັນທາງໃຕ້ຄອມເມັນເດີ. ຝາກກົດໄລ ກົດແຊ ກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນເນາະ. ສະບາຍດີ.